ສະບາຍດີພີ່ນ້ອງ ສະບາຍດີຍາມເຊົ້າ ສະບາຍດີເບິດສູ່ຄູ່ສູ່ຄົນເນາະ. ພໍ້ກັນຍາມເຊົ້າພີ່ນ້ອງເອີຍ. ບັນຍາກາດຂ້າງໆລິມໜອງ. ຕື່ນມາກໍມາເບິ່ງປາບ່ອນທາງນີ້ລະ. ປາບ່ອນແຊວໆຢູ່. ມື້ນີ້ກໍເປັນມື້ວັນເສົາເນາະ ເດັກໆກໍລົງຖຽງນາ ວັນເສົາ. ນົກກໍແຊວໆ ເດັກນ້ອຍລົງຖຽງນາບໍ? ນີ້ກໍຄຶ້ມພີ່ນ້ອງເອີຍ ອາກາດດີ ຄຶ້ມເລີຍ. ໂອ້ ກາຄືຫຼາຍແທ້ ກາບິນແຊວໆທາງນັ້ນ. ໂດ ມານີ້ ທະຫານ ທະຫານເຝົ້າຖຽງນາ ເຝົ້າເຮືອນ. ດື້ບໍ່? ຫື? ເຂົ້າມາເບິ່ງສວນເຂົ້າໂພດກ່ອນພີ່ນ້ອງເອີຍ ວ່າຊິພໍໄດ້ຕົ້ມຢູ່ບໍ່? ບໍ່ມີເວລາເບິ່ງມັນ ໂອ້ຍ ໂອ້ ຜັກແວ່ນຫັ້ນນະ ອ້າວ ຍອດງາມເລີຍ ນີ້ນ້ອຍຜັກແວ່ນນີ້ ຊິໄປຫາໜໍ່ໄມ້ນີ້ ມື້ນີ້ ຕາເອັມ ໄດ້ໜໍ່ໄມ້ມາ ຊິມາເອົາຜັກແວ່ນໄປກິນກັບ ງາມເລີຍ. ໂອ້ ມັນງາມເລີຍຜັກແວ່ນນະ. ໄປເບິ່ງເຂົ້າໂພດກ່ອນພີ່ນ້ອງເອີຍ ຍັງຊິສູບນ້ຳໃສ່ ໝາກກະ ໂອ້ ພໍໄດ້ກິນຢູ່ເດີ ຕົ້ນໃດສີງາມໆນີ້ ມັນກະໂຕ ໝາກໃຫຍ່ແດ່ຢູ່ເດ້ນີ້. ໂອ້ ຕົ້ນນ້ອຍໆ ຍັງໝາກໃຫຍ່ເສີຍນີ້ເນາະ ພໍໄດ້ກິນເສີຍເດ້ນີ້ ບໍ່ຄ່ອຍມີເວລາ ຊ່ວງມັນນັ້ນ ຊ່ວງມັນກຳລັງຊິສັດຫັ້ນເດ້ເນາະ ແຫ້ງແລ້ວ ມື້ແລງນີ້ຊິສູບນ້ຳໃສ່ ຊ່ວງມັນກຳລັງຈະເລີນເຕີບໂຕແລ້ວພັດຍາກວຽກບາດນີ້ ມັນກໍເລີຍຫຼັ້ງເລີຍ. ໜ່ວຍບໍ່ໃຫຍ່ປານໃດ ພໍໄດ້ກິນຢູ່ດອກ ຊ່ວງນີ້ໜ່ວຍໃຫຍ່ຢູ່ນີ້ ກໍບໍ່ໃຫຍ່ສ່ຳຊິຄວນ. ເບິ່ງຫຍ້າເດ້ເນາະ ປ້າ ກໍຫຍ້າຄືກະເດາະແທ້ນີ້. ຕົ້ນມະເຂືອຄືນ ສຸກກໍມີຢູ່ໜ້ອຍ ເຂືອຄືນ. ໂອ້ ໝາກອຶ ຟັກທອງນີ້ ຊິເນົ່າຊະເນາະ ຍັງຢູ່ ບໍ່ທັນແກ່. ແອ ໝາກອຶ ນີ້ ອັນນີ້ ຍັງໜ່ວຍໜຶ່ງຍັງຂຽວຢູ່. ຖ້າຢາກຄະນ້າກໍພວມທີ່ສຸດ ຕົວນີ້ກໍຂ້າມໄປ. ໂອ້ ໝາກຖົ່ວກໍໄດ້. ຖົ່ວກໍກຳລັງພໍໄດ້ກິນຢູ່ພີ່ນ້ອງເອີຍ ຖົ່ວນີ້ແຫຼະວະ. ເອົາຫຍັງ? ໂອ້ຍ ມັນກໍຕາຍໄປເລີຍ. ຜັກແວ່ນງາມຢູ່ເດ້ນະ ໄປຫາໜໍ່ໄມ້ມາແກງ. ພໍໄດ້ ເຈົ້າມາເອົາຜັກຫຍັງ? ແຕ່ເຂົ້າກັບພີ່ນ້ອງ ນົກມາກິນ ເຂົ້າເຫື່ອ ເຂົ້ານັ້ນ. ປາດ ເຄືອຜັກບົ້ງ ດູມັນລາມເຄືອລະ. ໂຕ ຄາບງູສິງບໍ່ນີ້? ປາດໂຕ ຄາບງູສິງໃຫຍ່ພີ່ນ້ອງ. ມັນຫຼອກຄາບໄວ້. ຕົ້ນໝາກກະຖິນ. ປາກະແລ່ນແຊວໆ ມັນມາ ມັນຢາກກິນຫົວອາຫານ ແຕ່ວ່າເກືອຍາມແລງສ່ວນຫຼາຍ. ເລາະໄປເລາະມາກໍໄປເລື່ອນເບິ່ງທາງອື່ນກໍໄດ້ແຕ່ເຫັດປວກ ພີ່ນ້ອງ ໃຜກໍໄດ້ ໂອ້ຍ ທາງອື່ນໄດ້ເຫັດປວກ ມັນອອກບໍລິເວນໃກ້ໆ ອອກຫຼາຍ ທັງບ້ານນາບໍ່ ທັງບ້ານນາການ ຝົນຕົກແຮງທາງບ້ານເຂົານະພີ່ນ້ອງ. ເຂດໃດທີ່ໄດ້ກິນອຶ່ງ ແລ້ວຝົນຕົກແຮງ ສະແດງວ່າເຫັດປວກນະອອກລະ. ເຂດເຮົາຍັງບໍ່ທັນມີເລີຍ ຝົນຕົກພໍກະເທີນ ດິນຍັງແຫ້ງ ຍັງແຫ້ງ ຍັງໄຫງ່ກຸ້ມໆຢູ່. ບາດນີ້ປ່າກະຄົນກະມາຈູດ ປີນີ້ບໍ່ຮູ້ຈະໄດ້ກິນບໍ່ເຫັດປວກ. ແຕ່ວ່າເຫັດປວກຫົວປີນີ້ມັນຊິດອກໃຫຍ່ເນາະ. ແຕ່ເກົ່າຄັນຝົນຕົກປົກກະຕິນະ ເຫັດມັນອອກເດ້ ເປັນເຫັດເຜິ້ງມັນກໍອອກ ເຫັດເຜິ້ງບໍ່ ເຫັດປວກບໍ່ອອກແລ້ວ ຄັນມັນຝົນຕົກກັນແຮງ ກັນແຮງປົກກະຕິນະ ນ້ຳຫຼວງຫ້ວຍນະ ມັນກໍເລີ່ມອອກແລ້ວ. ແຕ່ນີ້ມັນບໍ່ຕົກເລີຍນະ ຕ້ອງຕົກທາງອື່ນກໍອອກທາງອື່ນ ທາງໃດຕົກແຮງກໍອອກ ຄືທາງອັນພຸ້ນ ບໍ່ຕົກແຕ່ບ້ານນາໂມງຫັ້ນແຫຼະ ຝົນນະ ບ້ານອື່ນນະຕົກແຮງໝົດລະ ບໍ່ຕົກແຕ່ບ້ານນາໂມງ. ວ່າມາມັນກະມືດມາມັນກະກາຍໄປໂລດເດ້ ມືດມາມັນກະກາຍປຸດໂລດ ຄືມື້ຄືນນີ້ວ່າຊິຕົກແຮງ ກະມືດມາກະກາຍປຸດໄປອີກ. ທາງບ້ານໜອງແຕ້ຍັງອອກເສີຍເນາະ ຝົນຕົກ ຍັງມີຄົນໄດ້ກິນເສີຍເຫັດປວກ. ຢາກລອງຢູ່ລົດຊາດເຫັດປວກຫົວປີ ແຕ່ເປັນຄືຊິແບບ ຄືຊິແຊບຂະໜາດ ແຕ່ກໍຄືຊິບໍ່ມີ ຄືຊິບໍ່ໄດ້ກິນດອກ ມັນເປັນໄປບໍ່ໄດ້. ເຮົາກໍຕ້ອງລໍຕໍ່ໄປປະມານເດືອນໜ້າພຸ້ນແຫຼະ ຄັນຝົນຊິຕົກ ຄັນຝົນບໍ່ຕົກກໍເຈັ້ງ. ຊິຫາເຫັດນີ້ຄືຈົບ. ເພາະວ່າເຮົາມັກຫາເຫັດ ຄົນໜຶ່ງທີ່ມັກຫາເຫັດແຮງ ເຫັດອອກນີ້ຢູ່ບໍ່ໄດ້ເລີຍ. ແຖວອັນ ທາງບ້ານໜອງແຕ້ ທາງນາແມ່ໃຫຍ່ສອນພຸ້ນອອກເຫັດນະ ປ່າຍາງທາງນັ້ນອອກ ເພາະຝົນແຮງ. ອຶ່ງຍັງບໍ່ໄດ້ກິນນະ ທາງເຮົານະ ບໍ່ທັນໄດ້ກິນຈັກໂຕເລີຍພີ່ນ້ອງເອີຍ ບໍ່ໄດ້ຍິນສຽງອຶ່ງຮ້ອງຈັກໂຕ ມິດໃສ່ໝ້ອຍຢູ່. ຝົນຕົກພອນກະເທີນ ນ້ຳຊິໄຫຼທາງກະຍັງແທບຊິບໍ່ມີນະ. ກະເລີຍເຮັດໃຫ້ບໍ່ໄດ້ກິນເຫັດ. ເຫັດກະບໍ່ອອກ ໜໍ່ໄມ້ກະບໍ່ຄ່ອຍມີ ເພາະຝົນຕົກຄ່ອຍພີ່ນ້ອງເອີຍ. ມື້ນີ້ວ່າຊິໄປຫາເບິ່ງໜໍ່ໄມ້ ຊິໄດ້ບໍ່ໄດ້ ລໍເບິ່ງ ລໍເບິ່ງນຳກັນ. ຂອບຄຸນພີ່ນ້ອງຫຼາຍໆທີ່ມາຮັບຊົມເນາະ. ຖ້າໄດ້ເກັບເຫັດປວກນີ້ຄືຊິມ່ວນຂະໜາດເລີຍ ແຕ່ວ່າຄືຊິເປັນໄປບໍ່ໄດ້ດອກ ຕ້ອງລໍຕໍ່ໄປ ເດືອນໜ້າບໍ່ ຫຼືວ່າຍາມຕົກກ້າບໍ່. ວ່າແຖວເຂດເຮົາຍັງບໍ່ທັນມີໃຜເຄື່ອນດອກ ວ່າຊິມາໄຖຫຸດຕະກ້າ ມັນໄຖບໍ່ໄດ້ ຂີ້ດິນຫງາຍງ່ອງຢູ່. ແຕ່ເຂດອື່ນນັ້ນໄຖແລ້ວ ເຮົາກໍລໍພຸ້ນແຫຼະ ຟັງໄປ ຄືສວນພຸ້ນແຫຼະ ຈັ່ງຊິໄຖ.